ሰኒ ውዕላም ወሰኒ ማስያም ሓይሳም ወሓይሳት መተቕብለት ተለቪዝዮን ኤርትርያ፣ ዮም 30 ወርሒ 8 2025 ናይ ለሰዓት ኣኽባር ቀበት ዐድ ወኻርጅ እንደ ጸበጥኩም ኣጸትኩም ሌኮ። በርእስ ኣኽባር ግን ኣስተብዴ። ፈርዕ ዐማር ቀረቦት ማይ ለትሳወ ወለትመደደ ቀረቦት ማይ እግል ለአክድ ከድም ከምሰል ህለ ሐበራ። ዲብ ሙዴርየት ፎርቶ ሳወ ወራታት ሐርስ ከረም ሰኒ ከደመ ዲቡ። እት አቅሊም ዐንሰባ መአሰሰት ዓፍየት ምስል ሙጅተማዕ ለወደያሁ ህድግ ለልትሐመድ ፍግሪት ወደ ህላ። ምን አኽባር ካርጅ፣ ቻይና ምን ሩስያ ለትዛበዩ ጠቢዐታይ ጋዝ ዐቦት ከም አርአት ሐበራ። ኢራን ዲብ እትፋቅ ጥዋር ነወውየት ከም ኢትፈርም እብ ድግማን ሐበረት። ዲብ ቅብለት አፍጋኒስታን ለአጅሬት ብቆት ተርቅ ዲብ አዳም ወሙምተለካት ከሳር አጅሬት። አርእስ አኽባር ታብዕ ጸናሕኩም። ዲብ ተፋሲል አኽባር ግነተዐዴ። ፈርዕ ዐማር ቀረቦት ማይ ደማነት ለቡ መትመዳድ ወለሳወ ቀረቦት ማይ እግል ልትአከድ ከድም ከምሰል ህለ ሐበራ። ተፍሲል አው ተፋሲል ናይ እሊ ኸበር መንሱር ዑስማን እግል ተቀድሙ ቱ። ዲብ ውዛረት አርድ ማይ ወድዋር ፈርዕ ዐማር ቀረቦት ማይ ደማነት ለቡ ወለትመሳዋ መትመዳድ ወቀረቦት ማይ ዲብ ኩለ ወጠን እግል ልትአከድ ከድም ክም ህለ ሐበረ። ምዲር ፈርዕ አሰይድ ምስግና ገብረስላሴ እግል ኤሪናት ለሀበየ ሐብሬ፣ ለፈርዕ ዲብ መታብዐት መሻርዕ ብሩር መዳይን ወሽብህ መዳይን ክም ከድም እንደ ሐበረ፣ እሊ መጃል እሊ ምስል እዳራት አቅሊም ወምዴርያት እንደ ተዓወነ ክም ከድም ክምሰልሁመ፣ ዲብ አዳለዮት ስታቲብ ወሕፍዝ ንዛም ቀረቦት ለረከዘ ተእሂላት ክም ወደ ሸርሐ። ዲብ ሰልፋይ ሰር ሰነት ናይ እለ ሰነት ጎና በህለት ሰነት 2025 እት አቃሊም ዐንሰባ፣ ግብለት፣ ምግብ፣ ጋሽ በርከ ወቅብለት በሐር ቀያሕ እብ ዓመት ዲብ 23 ድጌ እግል ዝያድ 26,000 መዋጥን መትነፈዐት ማይ ጽሩይ ለወድዮም መሻርዕ ክም በገሳ ወዲብ ሽቅል ክም ህለ እንደ ሐበረ፣ እት አቅሊም ምግብ ዲብ ስስ ድጌ፣ እት አቅሊም ዐንሰባ ዲብ ሐምስ ድጌ፣ እት አቅሊም ግብለት ዲብ 14 ድጌ፣ እት አቅሊም ቅብለት በሐር ቀያሕ ህዬ ዲብ ሰማን ድጌ ለሀላ መሻርዕ አትሳናይ ክም ገብአ ዲቡ ሐበረ። አትሓያስ ለገብአ ዲቡ መሻርዕ እብ ለከስስ ህዬ፣ እት አቅሊም ምግብ ምዴርያት ሰረጀቃ ወጋላ ነፍሒ እብ ከህረበት ወዐዳድ ለሸቄ ክጡጥ ማይ ክም ዳላ፣ ዲብ ምዴርያት አስማጥ፣ ሐጋት፣ ዔላ በርዕድ፣ ገለብ፣ ሃውሽ፣ ሐሺሻይ፣ ሐመደይ፣ ዐዘፋ፣ አስነዳ፣ ገርሰት፣ ብሹካ፣ አፍሂምቦል ወአፋምቦ ለህላ እብ ጣቀት ጸሓይ ለሸቀ መሻርዕ ህዬ፣ አሳስያይ አትሳናይ ክም ገብአ እሉ ሐበረ። ዲብ ደንጎበ አሰይድ ምስግና ለልትሀየብ ማይ ደማነት ለቡ ወነዳፈቱ ለዐቅበ እግል ልግባእ ዋጅብ ብሑስ ክም ገብእ ዲቡ እንደ ሐበረ፣ ለዳላ መሻርዕ ለታብዖ ሰብ መቅደረት ድራሰት ሂበት ምህም ሰበት ቱ፣ እብ ትሉሉይ ክም ልትነዘም አከደ። ነሐምደኪ መንሱር ዐስማን። ዲብ ብዕድ ኸበር ምን ንትዐዴ፣ ዲብ ሙዴርየት ፎርቶ ሳዋ እበ ሕኩመት ለአትፈረረተን ትራክተራት ወራታት ሐርስ ከረም ሰኒ ከምሰል ሸቀት ሐበራ። መስኡል መክተብ ሐርስ እንጅነር ምሉእ ገብረዝጊ እተ ሀበያ ሐብሬ፣ ዝላም እንደ አከረት ሰበት አንበተት ወራታት መሕረስ ከም አከራ ወከም ኢተመ እንዴ ሐበረ፣ ዮም ዓመት እግል ልትሐረስ ስታቲብ ጋብእ እግሉ ምን ላልዐላ 6900 ሄክታር ለዝያድ 4300 ከምሰል ዘርአ አፍሀማ። ምን ክፍለት ወርሕ አጎስት እንደ አንበተት መትመዳድ ወቅያስ ሰኒ ለበ ዝላም ዘልም ከምሰል ህሌት እንደ ሐበራ እንጅነር ምሉእ፣ ዲብ ኑቃጥ ወቅያስ ፎርቶ፣ ኩለንቴባይ፣ ተልአይ፣ ግርማይካ ወተመራት እስክ እላ 541 ሚሊ ሜትር ከምሰል ሰጀለ እንዴ ሐበረ፣ መአሰሰት አዝርአት ወአንሱስ ለትወዝዐ ትራክተራት ዲብለ ሽቁል ዶር ሰኒ ከምሰል ዐለ እግለን ሸርሐ። እንጅነር ምሉእ ብርሃን ዲብ ደንጎባ፣ ቀተሪ ወአንሱስ ዲብ ደረጀት ሰኔት ከምሰል ህለ እንዴ ሐበረ፣ ሐረስቶት ሓለት ዝላም ዲብ ወግም እንደ አተው መታብዐት ወጂበት እግል ሊደው ተሐሰበ። ሐረስቶት እብ ጀሀቶም፣ መአሰሰት አዝርአት ወአንሱስ እብ ዐውል ረኪስ ለወዴተ እሎም ሰዳይት ትራክተራት ሐቆለ ሐመደው አዝርአት ዲብ ቀፎሆ አስክ ለአቴ መታብዐት ወመራዐየት እግል ሊደው እግሉ ከምሰልቶም ሐበረው። እምበል እሊ፣ ዲብ ሙዴርየት መንሱረ እዳረት ዳሕየት ሐርኮክ እት ዮም 27 ኦጎስት ሐቴ እም እብ በርቅ መይትት ህሌት፣ ክልኦት ጅናሃ ሸባህ መደረት ከምሰል ጀሬት ዲቦም ምን ለአካን ለበጽሐተነ ሐብሬ ተአፍህም። እት አቅሊም ዐንሰባ መአሰሰት ዓፍየት ምስል ሙጅተማዕ ለወደያሁ ህድግ እብላ ገብአ ወራታት ለልትሐመድ ፍገሪት ወደ ህላ። አዜመ ተቅሪር እግል ለሀለ እግልናቱ ሳልሕ ሙሰ ወድ ሐቢብ እግል ለቀድሞ። እት አቅሊም ዐንሰባ መአሰሳት ዓፍየት ምስል መዋጥኒን ለወድያሁ እጅትማዕ ዲብ ለገብእ ወራታት ወዓፍየት እግል ትደመን ለትትሐመድ ፍገሪት ለአገደ ክም ሀላ ተሐበረ። ዲብ ፈረዕ ዓፍየት መስኡል ውሕደት አትፋዝዖት ወሐብሬ አሰይድ ተስፋአለም ምስግነ እግል ኤሪነት ለሀበየ ሐብሬ፣ ለልትነዘም መራሕል ጎማት ምጅተማዕ መስኡልየት እንደ ረፍዓ ዲብ መጃል ዓፍየት እብ እህትማም እግል ልሻርክ ለሰደ ክምቱ አብርሃ። አግደ ህደፍ ለጎማት ምጅተማዕ ለጀረ መሻክል እንደ አመራ ሐል እግል ሊዴ ወመትነፍዓይ ናይለ ዳለ ከደማት እግል ልግባእ፣ ዲብ መሻረከቱ አትናያት እግል ልግባእ እግሉ፣ ከምሰሌሁመ ለመሉከ አርዛቅ እብ ዋጅብ ዲብ መንፈዐት እግል ልውዐል ለአመመ ክምቱ ሐበረ። ለእብ ወክድ ወክዱ ለልትነዘም በርናምጅ ጎማት፣ ተቅሪር መአሰሳት ዓፍየት ዲብ ሙጅተማዕ እንደ ትቀደመ እግል ልትሀደግ ዲቡ፣ ከምሰልሁመ እግደ ለልትርአ መሻክል ወሕማማት እብ ዋድሕ እግል ልትአመር ሴድያይ ክምቱመ ወደሐ። ለትረከበት ፍገሪት እብ ለከስስ ህዬ አሰይድ ተስፋአለም፣ ሙጅተማዕ ዲብ እዳረት ዓፍየቱ ምስዳር እግል ልንሳእ ክም ሰዳ፣ ወእግደ መሻክል ዓፍየቱ እግል ልአሌለ ዶር ክም ዐለ እግሉ፣ ከምሰሌሁመ መሻክሉ እንደ አመረ ሐል እግል ለአምጽእ እብ ፍዕል ተጅሪበት ክም ረክበ አከደ። አሰይድ ተስፋአለም ዲብ ደንጎባ፣ ዓፍየት ሙጅተማዕ እግል ትደመን እት ለገብእ ጅህድ፣ ዶር ወአበርካት ሙጅተማዕ ቀደም ኩሉ ለልትረተብ ሰበት ቱ፣ ውዛረት ዓፍየት ወሙሽተሪከተ ሕሱር ውቁል ክም ለህዩቡ አፍሀመ። እት አቅሊም ዐንሰባ፣ ጎማት ሙጅተማዕ ሰነት 2023 ለአንበተ በርናምጅ እት ገብእ፣ እብ ነሻጥ ልትከደም ዲቡ ክም ሀላ ልትአመር። ፍንጌ መአጅረት ወሙስተአጅረት ለህሌት ዕላቀት እግል ትተረድ ከድም ከምሰል ህለ ሐበራ። መስኡል ፈረዕ አሰይድ ብርሃነ ተስፋይ እግል ኤሪና ለሀበየ ሐብሬ፣ በአሳስ ለፈግረ መምርሕ ለለትሐዘ ሐብሬ እንደ ተሀየበት፣ ሙስተአጅረት ወመአጅረት እንደ ተፈገው ለነብሮ እቡ መጃል እግል ልጥፋሕ ለልአትናይት ሽቁል ገብእ ከምሰል ህለ አብርሃ። ለእትፋቅ ሙስተአጅረት ወመአጅረት ታብዖት እግል ፈረዕ አብያት እጃር ሌጠ ለልተረክ ሰበት ኢኮን፣ ሙደራእ ሙዲርየትመ ሕስር እንደ ሀበዉ እግል ልክደሞ ዲቡ ከምቱ እንዴ ሐበረ፣ ለወራት እግል ልትወቀል እብ ጀሀት አቅሊም ትሉሉይ አትፋዝዖት ገብእ ከምሰል ህለ አፍሀመ። ለመምርሕ እት ተአምር ናይ ተጅዲድ እትፋቅ ኢውድየት ጀሀት እግል እብ ገበይ ሙዴርየት መታብዐት ወጂበት ከም ገብእ ወምስዳር ከምሰል ትትነሰእ እንደ ሐበረ ህዬ፣ ሕልፍ ሕልፍ እንደ ቤላ ለልትርአ መሻክል እግል ልሰያሕ ሙስተአጅረት እብለ ፋግር ለህለ መምርሕ እግል ልሽቀው ተሐሰባ። እት አቅሊም ምግብ 13 ሙዴርያት ለህለው ሙስተአጅረት ለወጅቦም ደራይብ እብ ገበይ ንዛም ከምሰል ደፍዖ እንዴ ሐበራ፣ ዲብላ ሰለስ ምን በረ መዲነት ለህለየ ሙዴርያት ላኪን ለመምርሕ እንደ አከራ ሰበት አንበታ ዶልዶል ለልትርአ መሻክል ምንመ ሀላ ለፈሀም ላኪን ዲብ ልትወቀል መጽእ ከምሰል ህለ ሐበራ። ፈረዕ አብያት እጃር አቅሊም ምግብ ፍንጌ ሙስተአጅረት ወመአጅረት ለህሌት ዕላቀት እባ ከስስ እት 2017 ለአንበታ እብ ውዛረት እዳረት አቅሊም ለፈግረ መምርሕ እግል ልሸቀ ዲቡ ልትከደም ከምሰል ህለ ሐበራ። እት አቅሊም ምግብ ሸቃለ ለትፈናተ መአሰሳት በርናምጅ ገማል ሕበር እግል ልትዐወት ኬወ ወራታት ሸትል ወዱ ከምሰል ህለው፣ ዲብ ፈረዕ በዓል ስልጠት ዕጨይ ወሔዋናት ከደን በዓል መቅደረት ሸትል አሰይድ ምክኤል አብርሃም ሐበራ። እብ አሳስ እሊ፣ እታ ሐልፈ አሌላት አንፋር ከደማት ስጅን ወተአዲብ እርትርያ፣ መክተብ ጀብሀት ሸዕብየት እግል ዲሞቅራጥየት ወዐዳለት፣ ውዛረት ዐድል ወአንፋር ቅዋት ጀው ዲባ ተሐደደ እግሎም አካናት በርናምጅ ሸትል ወደው። እታ ሐልፋ ሰኖታት ለሸተለ ዕጨይ ዲብ ሓለት ሰኔት ከምሰል ህላ ለሐበረ ሰይድ ምክኤል፣ ቀደም እላ እብ ብዝሐ ቀላሚጦስ ለሸተል ለዐለ ዮም ዓመት 50 ምእታይት ለትፈናተ ሸትል ወዕጨይ አስል ከምሰል ልትረከብ ዲቡ አብርሃ። እምበል እሊ፣ አንፋር መሕበር ተውዚዕ ጋዝ አቅሊም ምግብ እት ዮም 30 ኦጉስት ዲብ ድዋራት ቤት ገርጊሽ ለሸቢህ ወራታት ወደው። መስኡል ለመሕበር አሰይድ አማንኤል ፍሰሃየ እተ ሀበየ ሐብሬ፣ ምን ቀደም ሰለስ ሰነት እንደ አንበተው እሊ ለሸብህ በርናምጃት እቱ ሻርኮ ከምሰል ጸንሐው፣ አስክ እላ 1500 ሸትል ከምሰል ሸትለው ወዲብ ደረጀት ሰኔት ከምሰል ህለ አፍሀማ። አስክ እላ ለታብዖ ጸናሕኩም አክባር ቀበት ዐድ ሐቆ ለመትዓደይት እብ አክባር ካርጅ እግል አቅብለኩም። አርሕብ ብኩም እብ ድግማን። ዲብ አክባር ካርጅ ምን ንትዓዴ፣ ጀምሁርየት ቻይና ምን ሩስያ ለትዛበዩ ብዝሒ ጠቢዐታይ ጋዝ እተ ሐልፋ ሰማን ወርሕ ምስላ ቀደሚሃ ለዐለ ሰነት ዲብ ልትሓደድ አውርሓት ዲብ ልጥሬ ሐድ 30 ምእታይት ከምሰል ዐባ ተቃሪር ሐበረው። ለዐደድ እግል ቻይና ሐቆ እትሓድ ኡሮባ ካልአይት ለዐቤት ጠቢዐታይ ጋዝ ምን ሩስያ ለትዛበ ድወል እግል ትግበእ ቃድረት ከምሰል ህሌት ተሐበራ። ሩአሳእ ቻይና ወሩስያ እተ ሐልፈ ወርሕ ማዮ እተ ወደው ህድግ ብዝሒ ለተስዲር ጋዝ ሩስያ ምን ቻይና እት ክል ሖል ዲብ 5 ቢልዮን ምትር ሙቀዓብ እግል ልብጻሕ ከምሰል አተፈቀውመ ለልዘከር ቱ። ተስዲር ጠቢዐታይ ጋዝ ሩስያ አስክ ቻይና ዲብ አተረዶት ዕላቀት እቅትሳደን ምህም ከምቱ ሸርሐ ሀለያ። እሰነት 2024 ብዝሒ መባደለት ተጃረት ቻይና ወሩስያ 245 ቢልዮን ዶላር ባጽሕ ከምሰል ዐላ ተቃሪር ለአፍህሞ። ኢራን እብ ድቁጣት ድወል ምውዳቅ ጸሓይ ዲብ እትፋቅ ጽዋር ነወውየት ከም ኢትፈርም እብ ድግማን ሐበረት። እሊ ለተሐበራ ሰለስ ድወል ኡሮባ በህለት ብሪጣንያ፣ ፈረንሳ ወጀርመን ዲብ ኢራን መነዕ እግል ልግበእ ለቀድር ወራታት ሐቆለ አትበገሰያቱ። ለመነዕ ኢራን እብ ነወውየት በርናምጅ እብላ ከስስ ሰነት 2015 ዲብ ለትበጽሐ እትፋቅ እግል ትፈርም ለቀስብ ከምቱ ለድወል ጌመመያ ክህለያ። ምናተ ኢራን ዲብ መነዕ ልግበእ አው እብ መነዕ ልግበእ ወእብ ድቁጣት ብዕድ ዲብ እንደ ትቀሰበት መናፍዕተ ዲብ በቆት ለልአተ ምስዳር እግል ትንሰእ ከም ኢሰምሕ ወደሐት ክሌት። እምበል እሊ ቻይና ወሩስያ ዲብ ኢራን ገብእ ለህለ ድቁጣት ከም ልትቃወማሁ እንዴ ሐበረያ፣ ድወል ኡሮባ ኢመስኩበት ነወውየት ኢራን እግል ልብጠር ምስዳር ዲፕሎማስየት እግል ለአክትማ ተሐሰባ። ኢራን ናይ ነወውየት በርናምጅ እግል ጠንቅስ ወዲበ ጋብእ ለህለ መነዕ እግል ልትረፈዕ ሰነት 2015 ምስል ስስ ድቁጣት ድወል ከምሰል እትፋቅ ከምሰል በጽሐት ለልዘከር ቱ። ምናታ ዲብላ ድወል እትፋቅ ለፈረመያ ድወል ኡሮባ ገለደን ከም ኢአስበተያ ኢራን ዲብ ሸኬ ጻንሐት ህሌት። እሰነት 2018 ምንለ እትፋቅ ለአንሰሐበት አሜሪካ ዲብ ኢራን እብ ትሉሉይ መነዕ እት ወደ ጻንሐት ከምሰል ህሌት ተቃሪር ለአፍህሞ። እት ዮም 27 ኦጎስት ዲብ ግብለታይ አፍጋኒስታን ለጀሬት ብቆት ተርቅ ወሀራአት አርድ ናይ አዳም ወሙምተለካት መደረች አጅሬት። እባ ጠቢዐት ብቆት አስክ እለ 30 ነፈር መይቶ ዲብ ህለው ሰብ መዝ ዐመልየት መንግፎ አርወሐት አፍጋኒስታን ዐስሮታት ህዬ ከበሮም ባዲ ሰበት ለዐደድ ለማይታም እግል ልወስክ ከምሰል ቀድር ጌማም ሀበው። እምበል እሊ እበ ብቆት ዲብ ብንየት ተሕትየት እብ ዓመት ዲብ አብያት ሰከን ህዬ እብ ፍንቱይ ደማር ክቡድ ከምሰል ጀራ ተሐበራ። ሕኩመት አፍጋኒስታን ለመደረት ለጀሬት ዲቦም ራድኢት እግል ልርከቦ ሓለት ብጽዓ አወጀት ክሌት። አፍጋኒስታን ዲብ ብቆት ተርቅ ሀራአት ምድር አርዐዳይ ምድር እብ ትሉሉይ ከምሰል ትደመር ተቃሪር ለሐብሮ። ዲብለ ደውለት እተ ሐልፈ ወርሕ ማዮ እሊ ለሸብህ ብቆት ዝያድ አርበዕ ነፈር ከምሰል ሞተው ልዘከር። ሓይሳም ወሓይሳት መተቅብለትና አክባር እንዴ አተምም፣ አርእስ አክባር እንዴ ደገምነ እግል ንሳረሕ ምንኩም። ፈረዕ ዐማር ቀረቦት ማይ ለሳወ ወለትመደደ ቀረቦት ማይ እግል ለአክድ ከድም ከምሰል ህለ ሐበረ። ዲብ ሙዴርየት ፎርቶ ሳዋ ወራታት ሐርስ ከረም ሰኒ ከደመ ዲቡ። እት አቅሊም ዐንሰበ መአሰሰት ዓፍየት ምስል ሙጅተማዕ ለወደያሁ ህድግ ለትሐመድ ፍገሪት ወደ ህላ። ምን አክባር ካርጅ ቻይና ምን ሩስየ ለትዛበዩ ጠቢዐታይ ጋዝ ዐቦት ከምሰል አምጸት ሐበራ። ኢራን ዲብ እትፋቅ ጽዋር ነወውየት ከም ኢትፈርም እብ ድግማን ሐበረት። ዲብ ቅብለት አፍጋኒስታን ለጀሬት ብቆት ተርቅ ዲብ አዳም ወሙምተለካት ከሳር አጅሬት። እግል ዮም ለዳላ አክባር ቅበት ዐድ ወካርጅ ዲብ እለ ታመ ምን ለአብጀጀ እግል ሳረሕ ምንኩም ቱ። ምሴት ኬር ወበርከት ምስል ለተለ በርናምጅ።